ສະບາຍດີປ້າລຸງ. ໂດຍ ສະບາຍດີຍາມເຊົ້າຈ້າພີ່ນ້ອງ. ສະບາຍດີເບິດສູ່ຜູ້ສູ່ຄົນຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບົວຄືເກົ່າຄືເດີມຈ້າ. ພີ່ນ້ອງ ປ້າບົວເຮັດຫຍັງນີ້? ຕົ້ມຕະໄຄໃບມະກູດ ຊິຮົມເອົານ້ອງບອຍລະຈ້າພີ່ນ້ອງ. ນ້ອງບອຍບໍ່ດີຂຶ້ນເລີຍ ບໍ່ຈັກກິນຢາສີດຢາ ເປັນໄຂ້ຫວັດ. ເອົາຜ້າມາປິດລູກ ຢ່າເປີດ. ຈະເບິ່ງມັນນະ ປ່ວງແລ້ວລູກຂ້ອຍ. ມີວິທີດຽວ ມີຄົນແນະນຳມາວ່າໃຫ້ຮົມສະໝຸນໄພພີ່ນ້ອງ. ປ້າບົວກະຊິລອງເບິ່ງ. ມາບິກ ມາ ມາຍົກໃຫ້ອ້າຍມາ. ສະບາຍດີປ້າລຸງ. ຈົນຕາໂລຕາເບີເບິດແຫຼະ. ມາລູກມາ ລອງເບິ່ງ. ມັນໜັກໃນຫົວນ້ອງບອຍວ່າພີ່ນ້ອງ. ປວດຫົວແລ້ວກະໜັກຫົວ ຫັນໃຈບໍ່ອອກ. ເພິ່ນວ່າກິນຢາຫຍັງລົງໄປກະມັນບໍ່ໄດ້ຜົນຊ້ຳ. ເມື່ອຍແຕ່ກິນລະ. ເມື່ອຍແຕ່ກິນລະ. ມີຄົນແນະນຳມາວ່າໃຫ້ຮົມຕະໄຄໃບມະກູດ ແລ້ວມັນຊິໂລ່ງ ເພິ່ນວ່າ. ປ້າບົວກະຈັດໄປເລີຍຈ້າພີ່ນ້ອງນີ້. ຮອບທີສອງແລ້ວຮົມ ໃຊ້ຕູ້ອົບອັນສຸກເສີນນີ້ລະຈ້ະ ຕູ້ຮົມສຸກເສີນ ປ້າບົວຈັດຂຶ້ນເອງເລີຍ. ໃນຮົມແບບໃດ ຮົມແບບໃດໃຫ້ພີ່ໃຫ້ນ້ອງໄດ້ເຫັນນຳ. ໝໍ້ເດືອດໆ ກະເອົາເຂົ້າມາຕັ້ງໃສ່ເກົ້າອີ້ ໃຫ້ນ້ອງບອຍໝູບໃສ່ ເອົາຜ້າຄຸມໂປ່ງພີ່ນ້ອງ ນີ້ ໃຫ້ເພິ່ນໄດ້ກິ່ນຕະໄຄໃບມະກູດ. ເພິ່ນກະວ່າຮູ້ສຶກດີຂຶ້ນໄດ໋ ຮົມຄັ້ງທີສອງແລ້ວນີ້. ເມື່ອຄືນປ້າບົວກະຮົມ ແລະນອນໄດ້ແດ່ ຕື່ນເຊົ້າມາແລ້ວກະຈັດກັນໄຫ້ອີກແລ້ວນີ້. ໂອ້ຍ ພີ່ນ້ອງເອີຍ ໄຂ້ກະສາຍພັນໃໝ່ ໝໍວ່າຄ້າຍໆໂຄວິດ ແຕ່ບໍ່ແມ່ນໂຄວິດ. ປ້າບົວກະເວົ້າບໍ່ເປັນ ໝໍເພິ່ນເວົ້ານະ. ກິນຢາບໍ່ລົດຈ້ະ ສະໝຸນໄພຮົມຢ່າງດຽວ. ແຕ່ກະໄດ້ຜົນຢູ່ ນ້ອງບອຍເພິ່ນວ່າດີຂຶ້ນ ໂລ່ງຂຶ້ນ. ກະຊິຮົມໄປນີ້ລະ ສາມເວລາເລີຍແຫຼະ ຮົມເຊົ້າ ເພນ ແລງ. ເບິ່ງພີ່ນ້ອງ ຕູ້ອົບແມ່ບົວເຮັດໃຫ້ນ້ອງບອຍ ຕູ້ອົບສະໝຸນໄພ. ເອົາສຸກເສີນເນາະພີ່ນ້ອງ ເຮັດແນວໃດເຮັດໄດ້ ມັນຮົມແກ້ໄດ້ກະເອົາໂລດແລ້ວ. ຊິໄປຫາຕູ້ອົບຊິໄດ້ລະ ມາອົບ ມາຮົມ ກະເຮັດເອົາແບບນີ້ນັ້ນແຫຼະ. ເຕີມຖ່ານໄວ້ກ່ອນ ເຕີມຖ່ານໄວ້ອັນນັ້ນກ່ອນ ພໍມັນເຢັນແລ້ວກະເອົາມາຕົ້ມຂຶ້ນອີກ ໃຫ້ເພິ່ນເດືອດປຸດໆໆ ແລ້ວກະໄປໃຫ້ນ້ອງບອຍສູບດົມເອົາກິ່ນເພິ່ນອີກ. ເປີດຝາມັນອອກນຳລູກ ແง้ມໆຝາໝໍ້ອອກນຳ ໃຫ້ອາຍມັນເທົ່າໃສ່ໜ້າໃສ່ດັງເຈົ້ານະ. ອາຍອັນນ້ຳຕົ້ມນະ ອາຍນ້ຳມັນໃບມະກູດນະ. ເວົ້າວ່າຢາກໄດ້ມາຮົມພຸ້ນນະ ເພື່ອນສາວເຂົາຈັດມາໃຫ້ປ້າບົວໃບມະກູດ ຖົງບັກໃຫຍ່ພີ່ນ້ອງ ມາຮົມໃຫ້ລູກຊາຍ ເພື່ອນສາວປ້າບົວ. ມັນຍັງຮ້ອນຢູ່ບໍ່? ໃຫ້ມັນຮ້ອນເທົ່າໆໆໆໃສ່ໜ້າເຈົ້ານະ. ຮ້ອນແດ່ຊ່ຳໜຶ່ງ ອົດໄດ້ກະອົດເອົາ ເປີດໃຫ້ມັນອົບຂຶ້ນໄປໃສ່. ມັນຢູ່ໃນໂພງຈະມູກນະ ເຊື້ອໂລກນະ ທີ່ວ່າມັນເຮັດໃຫ້ຫາຍໃຈບໍ່ອອກ ເຮັດໃຫ້ໜັກຫົວ ປວດຫົວຢ່າງດຽວ. ເມື່ອຄືນນີ້ປ້າບົວວັດໄຂ້ນ້ອງບອຍ ເກືອບ 39 ພີ່ນ້ອງ. ອຸນຫະພູມໄຂ້ເພິ່ນນະ ປ້າບົວມີບາຫຼອດວັດໄຂ້ ລອງວັດເບິ່ງ ແຕ່ວ່າກິນຢານະມັນບໍ່ລົດເດ້ ຢາລົດໄຂ້ ຢານີ້ນະ ກະມາຮົມກັນເມື່ອຄືນນີ້ນະ ຈັ່ງໄດ້ນອນໄດ້ ໄຂ້ກະຮູ້ສຶກວ່າຊິລົດແດ່. ເບິດແນວໜຶ່ງລະແນວໜຶ່ງ ປ້າບົວກະໄດ້ພີ່ນ້ອງເອີຍ. ເອົາ ໃສ່ ເປີດອອກມາເບິ່ງດູ ດີຂຶ້ນບໍ່? ມັນກະໂລ່ງເດ້. ດົມເອົານີ້ ນີ້ປ້າບົວເຮັດນີ້. ໂອ້ຍ ມັນຍັງເປັນອາຍທວນໆຢູ່ນະ. ດົມເອົາອີກລູກ. ມັນບໍ່ໄດ້ກິນ. ບໍ່ໄດ້ກິນອີກແຫຼະ. ຫອມແບບວ່າຫອມແບບຊື່ນນະນະ. ສະເພາະເພິ່ນວ່າມັນດີຂຶ້ນເນາະ. ອ່ະ ດຽວຄ້າງໝໍ້ຂຶ້ນອີກກ່ອນ. ຊ່ວງເພິ່ນເປັນແລກໆ ປ້າບົວພັດໄປວຸ່ນວາຍກັບອັນງານສົບອັນຍາດເດ້ພີ່ນ້ອງ ກໍປ່ອຍໃຫ້ຢູ່ກັນສອງອ້າຍນ້ອງໃນເຮືອນ ມັນກໍເລີຍເປັນໜັກ. ອ່ະ ດຽວປ້າບົວຂໍອະນຸຍາດຕົ້ມນ້ຳອີກຊະກ່ອນ ມັນເຢັນແລ້ວ ນ້ອງບອຍວ່າ ຕົ້ມແລ້ວກໍເອົາມາໃຫ້ໂຮມຕໍ່ອີກ. ເບິ່ງ ເບິ່ງພີ່ນ້ອງ ເຫງົາປານໄກ່ອັນຖືກພາກແລ້ວບາດນີ້. ໂຮມໜັກໆ ໃຫ້ມັນໂລ່ງບວກອອກ. ໃຫ້ນ້ອງບິກເອົານ້ຳຮ້ອນມາຫວດເອົາໂລດເນາະ. ລົກຂົນ. ເອົາຈອກນ້ຳອຸ່ນມາ ກິນນ້ຳອຸ່ນມື້ນີ້ ຫ້າມກິນນ້ຳເຢັນເດັດຂາດ ຕ້ອງເລັ່ງນ້ຳອຸ່ນເຂົ້າໄປ. ເດືອດປວດໆ ເດືອດປວດໆ ເອົາໂຮມອີກ ເອົາໂຮມອີກມາ. ມີສາຍບໍ່? ຄັນໄປເດີ ລົງມາເດີ. ນ້ຳຢາມັນບໍ່ໄດ້ຜົນແລ້ວເດ້ ມັນຕ້ອງໃຊ້ວິທີນີ້ແຫຼະພີ່ນ້ອງເອີຍ. ໄປແລ້ວນີ້ນະນີ້ ໄປນາເຊັກ. ເປີດຝາມັນອອກລູກ. ເປີດຝາໝໍ້ອອກ. ບໍ່ແມ່ນນີ້ ຝາໝໍ້ເດີ ມຶງເປີດເດີ ຝາໝໍ້ນີ້ ເຕະກາວນີ້ ເຕະກາເຈົ້ານັ້ນ. ເອົ້າ ທຳຄຸຍກັນ. ຜູ້ໃດຕົ້ນຊິໄປ ໄປ ໄປຫາສາວເຊ ໄປຫາສາວເກັບກາແຟພຸ້ນນະ. ສະບາຍດີອີກຮອບເດີຈ້າພີ່ນ້ອງ. ໜໍ່ໄມ້ໃນຫັ້ນສອງໜໍ່ໃຫຍ່. ອ່ະ ເອົາມາແກງຕິ ມາ ຕອນທ່ຽງ. ເອົາຕອນທ່ຽງ. ແກງຕອນໃດຊະ? ໃສ່ກະຕ່ານີ້ເບິ່ງ. ບໍ່ເອົາຜ້າຫົ່ມນ້ອຍມາເພີ່ມໃສ່ອີກບໍ່? ເອົາແລ້ວມາເພີ່ມໃສ່ຢູ່ ເຫັນບໍ່? ຮະ? ເອົາໄປເລີຍຕອນທ່ຽງ. ໄປເຮັດຫຍັງ? ໄປຈະກິນ ຄືດຽວນີ້ແຫຼະ. ເດ້ ມັນກໍຮູ້ສຶກຮ້ອນ ຂີ້ຕາມກົ້ນໄປ. ໄປກົ້ນງົງປະ? ໄປໜູບໍ່? ໜູມັນອາດຊິຢູ່ເບິດທຸກປີ. ໄປ ຮະ? ເບິ່ງເອົາເຂົ້າເຕັມ. ນີ້ເປັນເຄື່ອງປະ? ເອົາໄຟອູດເອົາແລ້ວບໍ່? ຮະ? ໄຟອູດເອົາແລ້ວ. ເບິ່ງພະຈັນກ່ອນ. ກິນເຂົ້າກິນນ້ຳກັນລະບໍ່ ຈັ່ງຊິພາກັນໄປທາງໃດດຽວນີ້ນະ? ໄປກ່ອນໜູ ໄປຕົ້ນໄປ. ຈະໄປທາງໃດດອກພີ່ນ້ອງເອີຍ ມື້ນີ້ປ້າບົວຊິຢູ່ກັບລູກເບິດມື້ນີ້ແຫຼະ. ໄປທາງໃດດາວ. ຕອນມັນເປັນໃໝ່ໆ ພັດບໍ່ໄດ້ອັນນັ້ນເດ້ ມັນປາໄປຢູ່ງານສົບພຸ້ນ ເຂົ້ານ້ຳກໍບໍ່ໄດ້ກິນບາດນີ້. ເປັນຫຍັງແລ້ວ? ອ່ອນເພຍເຂົ້າໄປ. ຄືນຫົວໜ້າຄວາມ ໄປໃສ? ເປັນນະ ເປັນລະ ໄປຂ້າງຫຼັງເດີ ຊິໄປ ໄປກ່ອນ ຍັງບໍ່ໂດດ. ເຮັດງານອີ່ຫຍັງອີກ? ຮະ? ເຮັດງານອີ່ຫຍັງ? ເຕະກ້ອນຫີນ. ຫາເຮັດແຕ່ງານໜັກໆ ງານສ່ຽງໆ. ມັນບໍ່ມີງານ ຢູ່ໃກ້ເດ້ ເຂມມະລາດ. ຄົນອອກກິໂລ ເຕະກ້ອນຫີນ. ຟັງນ້ອງບອຍເວົ້າ. ເປີດອອກກວ້າງໆ ຄັນມັນບໍ່ຮ້ອນແຮງປານໃດກໍໄດ້ ເປີດຝາໝໍ້ນະລູກ. ເຈົ້າບໍ່ໜາວບໍ່? ຈິງແທ້ ໂອ້ຍ ຕົ້ນໆ ດຽວກໍບໍ່ຕົ້ນ. ປວດສັນຫຼັງ ປວດໄປເບິດທັງຕົນທັງໂຕ ພີ່ນ້ອງເອີຍ. ບໍ່ຮອດເຮືອນຢູ່ດອກ ຢ່າວ່າໂລດ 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 ຈະໄປເຖິງເຮືອນຢູ່ດອກ. ຈະເກີດມາລູກ. ເກີບກໍຄົນລະຂ້າງຄົນລະສີ ໄປທາງໃດເດ້? ຂອງຂາຍກໍບໍ່ໄດ້ມີເດີເຖົ້າເອີຍ ຢ່າໄປເຫິງເລີຍເດີ ກ້ຽງຮ້ານເບິດແລ້ວນີ້ນະ. ວ່າຢາກໃຫ້ໄປຊື້ເຂົ້າເຈົ້າໃຫ້ມາຫຸງໃຫ້ລູກກິນ ຊິໄປກົ້ນຢູ່ໃສ? ໄປຊື້ເຂົ້າເຈົ້າໃຫ້ກ່ອນ ມາຫຸງໃຫ້ລູກນີ້ ເຂົ້າເຈົ້າເບິດພີ່ນ້ອງເອີຍ ມັນບໍ່ກິນເຂົ້າບໍ່ໄດ້ ຄັນມີແບບເກົ່າກໍເອົາແບບເກົ່ານັ້ນເອົາ. ໂອ້ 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 ອີຫຍັງແດ່ມັນ ໂອ້ຍ ຢາກໄປເອົາເຄື່ອງແດ່ກັບປານນັ້ນ ເອົາ ບັດແລກຈັ່ງໄປເອົາ ໄປຊື້ເຂົ້າເຈົ້ານະມາຊະກ່ອນ ຊື້ໄປເຜື່ອໄວ້ ເອົາ ຈັກມັນຊອກເທົ່າໃດ ມາຫຸງໃຫ້ບັກຫຳນີ້ແຫຼະ. ມັນຍັງຮ້ອນວູ່ໆຢູ່ເດ້ລູກ ພໍແລ້ວ ພໍມີປານໜຶ່ງແລ້ວ ພໍບໍ່? ໄປຊື້ຈັກກະຈາກ ແມ່ພີ່ນ້ອງ ໜ້າຕາຊື່ນຂຶ້ນ ມື້ວານນີ້ຕອນປ້າບົວມາແຕ່ງານສົບນະ ນ້ອງບອຍແຍ່ແຮງຂະໜາດ ປ້າບົວບໍ່ໄດ້ຖ່າຍໃຫ້ເບິ່ງພີ່ນ້ອງ. 150 170 ປະມານ 5 ໂລ ເລີ່ມຮົມມື້ຄືນນີ້ ປ້າບົວຮົມໃຫ້ມື້ຄືນ ຕື່ນເຊົ້າມາຮູ້ສຶກໂລ່ງຂຶ້ນບໍ່ລູກ? ເບົາຂຶ້ນບໍ່ໃນຫົວນີ້? ດີກວ່າບໍ່ເຮັດພີ່ນ້ອງ. ອ້າວ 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 ໂທດບໍ່ລະຄັບ ປວດຫຼັງ ນັ່ງຫຼາຍ ຄົນເປັນພໍ່ເປັນແມ່ເນາະພີ່ນ້ອງ ຍາມລູກເຈັບລູກເປັນ ບໍ່ເປັນຕາຢູ່ເດີ ປ້າບົວ ຢ້ານແຕ່ລູກບໍ່ເຊົາ ຊິໄປໃສອີກ? ເອົາ ຮົມອີກບາດໜຶ່ງ ພໍແລ້ວ ແມ່ນະ ຍັງເປັນເດັກນ້ອຍງໍແງຢູ່ພີ່ນ້ອງເອີຍ. ເວົ້າຫຼາຍກໍຊິໄຫ້ ບໍ່ສູ້ຮອດນ້ອງບິກຊ້ຳນະ ແນ່ ມືດຄືລື ແມ່ນລະ ຢ້ານ ຍໍມັນອີກເດ້ ບໍ່ສູ້ນ້ອງບິກຊ້ຳນະ ນ້ອງບອຍນະ. ວ່າບົວກໍຍັງບໍ່ທັນໄດ້ລ້າງຮອດໜ້າ ຕື່ນມາ ຈັກຫຍັງຢ່າ ຈັດເຄື່ອງຈັດຂອງໃຫ້ພີ່ສາວ ພວກຝັ່ງໄທແດ່ ທີ່ເພິ່ນມາສົ່ງສະການອ້າຍນະ ເພິ່ນກໍກັບມື້ເຊົ້ານີ້ລະ ເພິ່ນບອກໄປສົ່ງຮຽບຮ້ອຍ ສົ່ງຂຶ້ນເຮືອຮຽບຮ້ອຍ ຈັດເຂົ້າອາຫານການກິນ ນົມເນີຍອີ່ຫຍັງ ໄປຝາກລູກຝາກຫຼານແດ່ ຂະລຸກຂະລຸນມື້ເຊົ້ານີ້ພີ່ນ້ອງເອີຍ ຫຼາຍອັນຫຼາຍແນວ. ອຳລາພາຈາກແລ້ວຈ້າ ພົບພໍ້ປ້າບົວແລະຄອບຄົວໃນຄລິບໜ້າຈ້າ. ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມເດີພີ່ນ້ອງເດີ. ຂອບຄຸນທີ່ເຂົ້າມາໃຫ້ກຳລັງໃຈຄອບຄົວປ້າບົວ. ດີໃຈຫຼາຍໆທີ່ພີ່ນ້ອງເຂົ້າມາເບິ່ງ ເຂົ້າມາຊົມຄລິບ ເຂົ້າມາໃຫ້ກຳລັງໃຈປ້າບົວ ພີ່ນ້ອງ ດີໃຈທີ່ສຸດເລີຍຈ້າ. ໄປລະຈ້າ ພົບພໍ້ປ້າບົວຄລິບໜ້າຈ້າພີ່ນ້ອງ.